ပရိသတ်များအလုံးကိုအော်ပရာဂိုစတိုရီကနေပြန်လည်ကြိုဆိုလိုက်ပါတယ်ဒီနေ့မှတက်ဆက်ပေးမယ်တရေဇလံလေးကတော့စာရေးဆရာမင်းတီလာရဲ့ဆွေလန်တဲ့တရေဝိညာဉ်ပဲဖြစ်ပါတယ်အချိန်ကတော့တကုံမျိုးတစ်တည်စားချိန်ဝန်ထမ်းတွေကိုလှုပ်တက်လိုက်ရက်ွက်လိုက်ဌာနအလိုက်မြေတကွက်စီစတင်ပေးတဲ့ချိန်တောင်းကလာပါမှတကုံမျိုးတစ်ကိုသွားလို့ရင်အခုလိုပါရမီပေးလီတရားမရှိသေးပါဘူးဩကလာပါစီရီနဲ့ခနဆူဖျားကြမှာလီကရိုးစိမ့်နဲ့တိုက်တရာဖုံးကြီးကျောင်းလမ်းဘက်ကိုကူးကြရတယ်။မြောက်ကလာပါဆိုရင်ဖုံးကြီးလမ်းမေလမှုဖျားနောက်မှာယခုဝစ်ကြီးတော်ပြေဖျားနာကန်းစိတ်ကိုလှိနဲ့ကူးကြရတယ်။ကိုစိုးနိုင်နဲ့ဆီယာမကြီးကြီးများတို့လင်းမယားဩကလာပါဖျားပြီးမှခနဆူဖျားဝင်မြောက်ဖူးမြော်ပြီးတော့ကရိုးစိမ့်ကိုဆင်းလာခဲ့ကြရတယ်။တပတ်ကန်းရှိတကုံမျိုးသက်32ရက်ကွက်ကိုတွားကြပြန်တယ်ကတော့လေပေါ်မှာတော့ဆီယမားတို့လိုခရီးသွားများပါတယ်လို့ကြောင်းတက်ကြောင်းစင်ကြောင်းသားလေးတွေလည်းပါလာကြတယ်။လေပေါ်မှာတော့လူ20လောက်ရှောက်တော့လျာစတဲ့ထွက်တဲ့တကယ်တော့ကမ်းနှစ်ဖက်မှာနီးလာပါတယ်။ဒါပေမဲ့ရေစီးပြေအချိန်နဲ့ကြည့်ကိုရလို့ငမိုးရီဆောင်မှာတော့အတော်အသင့်ခရီးဆက်ပြီးမှတစ်ဖက်ကန်းရောက်ပါတယ်။တကယ်တော့ငမိုးရီချောင်းကန်းဆက်မှအမြင်လို့ဟာတစ်ချိန်မှာတော့တိုးကြောင်စီတိုးကြောင်လေးရှာမှလေခွေးများဖြစ်ပါတယ်။အခုတော့စနေတကြအကွက်ရှိုက်ပေးချလို့တိုက်တရာရှေးအောင်ဖုန်းကြီးကြောင်းပြီးမှအကွက်ကြကြအင်ငယ်လေးများပြည်နေပါပြီ။ဦးစိုးနိုင်နဲ့ဆီယမဒေါ်ကြီးကြီးများနှစ်ဦးလှိစိမ့်မှတက်လာပြီးတော့တိုက်တရာဖုန်းကြီးကြောင်းပြီးမြင်းကြီးလမ်းပေါ်ဆက်လျှောက်လာကြတယ်။အကိုကြီးတော်တော်ဝေးသလား။မဝေးတော့ပါဘူး။ရှေးလမ်းကျိုးလေးကွေတာနဲ့ပထမဆုံးတွေ့ရတောင်းမှာတော်ပါသေးရဲ့။ကျမကျောင်းနေနေလို့စပိန်နဲ့ကျောင်းတက်နိုင်မှာပေါ့။ကိုစိုးနိုင်မှာတင်းလုပ်ငန်းမှာကာကြီးများမောင်းနေရတဲ့ဝန်ထမ်းဖြစ်တဲ့။များသောအားဖြင့်34တတော်ရက်ကွက်ကိုကဲမှုရှုံမှာကားများစကန်းချနေတယ်။ဆီယမတီချီများကတတော်ရက်ကွက်မှာအမတ်ဆက်လေးမူလာတဲ့ကြောင့်မှဆီယမတူဖြစ်ပါတယ်။သူတို့ကဝန်ထမ်းလို့တဲ့နေသေးလို့မြေကွက်အလဲကျမရှာနိုင်သေး။တောင်းကလာပါမိဘအိမ်မှာကျောင်းနဲ့နေလို့ဈေးသက်သာတဲ့ရက်ကွက်မှာတော့အိမ်ဝင်နေရစီစဉ်နေကြပါရဲ့။ဝယ်ရန်ကြည့်ပြီးတဲ့အိမ်ကိုမိမကိုပြသရန်ထွက်လာခြင်းဖြစ်ပါတယ်။ဟောင်းကိုရှိကတောင်းအိမ်မဲမိမရဲ့အိမ်လေးမှာပီ40 60အတွင်း3မိနစ်ခန့်တစ်ထပ်အင်ငယ်လေးဖြစ်ပါတယ်။ခြံဝန်းကျဲမှာတော့တီးနယ်မင်းတချို့တွေ့ရတယ်။ဘူးကင်းမှာလေအိမ်မေးမှာအရှိကိုနေစရာဖြစ်ပါတယ်။ကုတောင်းမြင့်ကုတောင်းမြင့်ဟာကိုစိုးနိုင်တို့ပါလားဝင်းခဲ့ဗျာ။တစ်ထပ်အင်လေးအပေါပါမှာလူတယောက်ထွက်ကြုံနေတဲ့ကိုစိုးနိုင်တို့လည်းမယားအိမ်ပေါ်တက်လာခဲ့တဲ့အခန်းတစ်ခုမှာမိမကြီးတူထွက်လာပြီးနှောစက်တဲ့ကိုစိုးနိုင်ကအိမ်ဆိုင်လို့မိမခေါ်ပြတာလားဟုတ်တယ်အကိုရဲ့မိမကြရင်ဆယံချပြီးတော့စာချုပ်မလို့အစ်စ်လုံလာပါတယ်ကဲလာကြလာကြထိုင်ကြဗျာကိုတောင်းမြတ်ဆိုတဲ့အိမ်ရှင်ကနေရာထိုင်ခင်းပေးပြီးတော့အိမ်အတွင်းမိဖို့ကြောင့်ရေချိုခန်းစတာတွေလိုက်ပြပါတယ်အိမ်သားကတော့အနောက်ဘက်ခြံထောက်မှာရှိပါတယ်နေမဲ့အိမ်သားများလားမများပါဘူးကိုတောင်းမြတ်ရဲ့ကျမတို့လင်မယားနဲ့ရှစ်တန်းသမီးတယောက်မိသားစု၃ယောက်တည်းပါမိသားစုမများရင်နေဖို့လုံလောက်ပါတယ်ရက်ွက်ကလည်းစိတ်ငြိမ်ရက်ွက်ပါဖခင်အနေနဲ့ဇေယအနေနဲ့ပလဲမလေးဖုန်းကြီးကြောင်းနေပါကျမဒီအိမ်သားမရောက်ဘူးလားကျမကြောင်းကဟိုဘက်ရက်ွက်ကားဆိုတော့တပည့်တွေကိစ္စရှိရောက်နေကြမှုသိပါတယ်ငကယုံဖျားတို့တိုင်တရာကျောင်းတို့လည်းမကြခဏရောက်တတ်ပါတယ်ရက်ွက်အချိန်นี่သိပြီဆိုတော့ပိုကောင်းတာပေါ့ဗျာကိုတောင်းမြင့်ကျွန်တော်တို့တက်လုပ်ငန်းကဥအောင်မြင့်ကဒီရက်ွက်ဥက္ကဋ္ဌလေးကျွန်တော်နဲ့ခင်ပါတယ်ဥက္ကဋ္ဌကြီးလည်းမြင်စီပါဗျာလမ်းတက်လူတက်မှာတခုပဲရှိတယ်ကျို့တို့ရက်ွက်ကမူလဝန်ထမ်းတွေပဲနေတာဆိုတော့အလုံးဝတထက်အိမ်တွေပဲဖြစ်နေရပေါ့ကိုတောင်းမြင့်ကစကားပြောနေစမှာပဲကိုစိုးနိုင်တို့လင်မယားတီတူစကားဆိုပါတယ်ကဲကိုတောင်းမြင့်ဈေးရတော့ရှော့နိုင်အောင်မလားငါသိမဲတောင်းတာပါကိုစိုးနိုင်ရဲ့ထုတ်သားလေးစေးကူဖို့လို့လို့စေးစရိတ်အတွက်ရောက်ရတာပါနေဖို့ကတော့လှိစိတ်နာတိုးချဲ့တဲတလုံးမှာပဲနှားနေကြမှာပါဟုတ်လားတားကဘလို့ဖြစ်လို့လဲနာတာရှိယောဂါပါအိတ်ခန်းထဲမှာလင်းနေတာ၃လလောက်ရှိပါပြီဆရာလဲစုံနေပါပြီကဲကဲကဲဒီလိုဆိုလဲအခုစာချုပ်အကျမ်းမှာဆရာတသိန်းယူထားကြအရန်စာချုပ်ပဲထိုးကြတာပေါ့ဈေးမစစ်တော့ပါဘူးရှင်လူအသက်ကယ်ဖို့ကိစ္စပဲတောက်ကြနေကြမှာဦးအောင်မြင့်တို့ရှိမှာဝေးအခြေချပြီးတော့ဦးတောင်မြင့်တို့ရွှေ့ပြီးပေါ့ရပါတယ်ဗျာတို့တို့ကြောက်မှာကလည်းဒီကန်းနာတင်မှာကျစီရလည်းသိမရှိလို့ဝေးချေပြီးရနဲ့ရွှေ့ပေးပါမယ်အော်တားလေဝင်ကြည့်ပြရစီကြည့်ပါကြွပါရှင်ကိုစိုးနိုင်တို့လေမယားမိဖို့အနာမှခြေရင်းကဝင်အောင်ကြည့်ရှုရာလူငယ်တူဖြာတစ်ချက်ပေါ်မှာမိန်းမောနေအောင်တွေးကြတယ်။အယိုးပေါ်အရေးတင်းဆိုတဲ့စကားအတိုင်းပိန်လီနေတဲ့ခန္ဓာနဲ့လူမမောင်တွေးလိုက်ရတယ်။
ยังลงเรือรอน้ำมันผิวจางเลี้ยชีวาร์เสพเชื้ออพยานุเลวเส้นชาร์เตาลีสิกุเจนทานุอพยเนมียาต้าสิกุบุสิสินิจาวีดอจิจิมยากาอาเปสกาพิวาร์ลูมามาอพยามาพิวเบเมกาอลอยอมยาลอบิโออัติมาพิวาร์เกะกุตามีวิลเลคมาซาโจเจมาเซียนยูจางเลมัตทูบิบาต้าจานิจายอูอามยานุเนอจิจิบิบาเมกามาบิบาเกามาบิซาโจมาเลมัตยีทูบิโอวิตาเตย์สยามปีบีโรอูซูนายโนเลมียาอิงโบมาเซมิโรเชนว่าโออูตามิงะไลโบโนเซปาร์เออเมลีตายเออเมรูปจิตตัวบีลากูตามิตาพี่กูลาจิบ่าวกูซูนายโนอิงมาจับบีแล้วกูเอชามาโรกูตามิโนอิงมาองูเดนจาวาเอกูตามิงะวิตาเตย์กูกายบีอิงเงเนอวันไลเจตางี้อัตแมนีอพี่กูดูลายาเอกูตามิสนีมาต้าลูบีพักกางูเนกูซูนายโนลิมยามาอัตันจาโลอัชเชนิวตีลายาเรเอ็งเววูปีเกเรสยังงูตัดเองาบัมโยเลเมเนอาตุบาเซเพจโอมเอเพจเพจดูมัจิยาโลลีเซกูอัมยันเซนลาเกเรที่ทำยาจาวอากางโมมีมายาเอชาวเวกิซาโรต้าจานนิโลมาบาอาตุบาเกซาปียงโนลูบซีกว่าเพจไหนมาเลยเอาใจอัตันซงยาเรกิซาโซโรอัชเชนิเอชาโปมันเพจเอชาวจ้าที่เอาเทลาตุไลปาอีบากว่าอุซูนายโนมิตาซูตะลาจาเบมาเอ็งเปียงชุยลาเรสแกนจาเรนี่มาโรโกตาเมียนตางเงลีซงตวาเรเอ็งอิชางเวอจางจาติบีเซมกางเพ็ดตวาบิโรเซช่อไลเตจิมาเรสยันเปตุเมียเอ็งมาอัจฉะมาโรอัตตะถั่วตวาเกบีกูซูนายโนกาลุมุเยงเกบีโรตะลาเปซึนตบีนาวมาเอ็งเปียงลาเกบาเรเอ็งโมชาบีนาวตะนี่มาโรเอ็งแทอลูปิโลเตจายอกลาเรตังกาเรมาอันเดเยกินปะเยชุบแฟบีเรအနောက်ရှက်များရှိနိုင်နေဘာသာတရားများများလို့မြစ်တံပူရမှာကြခဲ့အိမ်မောလျှောက်ပြီးတော့တပည့်ကြတဲ့အထိဘာမှထူးခြားမှုမရှိကိုစိုးနိုင်လို့မိသားစုစိတ်ချမ်းသာစွာနေနိုင်ခဲ့ဒါပေမဲ့တပည့်ပြည့်ပြီးနောက်တနေ့မှာတော့ထူးခြားမှုတွေစတင်ခဲ့အိမ်မောဂဲတွေကျလာတယ်အိမ်ပြင်ထွက်ကြည့်ပြီးမှဘာမှထူးခြားမှုမရှိကြတဲ့ခဲမှာတီးတီးလေးများဖြစ်ပါတယ်ပြောင်မှုစိတ်တသာကြောက်စိတ်ခဲများဖြစ်ပါတယ်အဖေဘလို့ဖြစ်တာလဲငါတို့နှုတ်ဆက်တာတင်နေနင်တို့သားမီးနှစ်ယောက်ဖျားစင်မှာဖျားအာယုံပြုမြစ်တာတော့ရွချာခဲတွေကိုလက်နဲ့ဆုပ်ပြီးပြစ်တယ်လို့ပဲနော်ဟုတ်တယ်လီစိတ်တဲခွင်းကမြစ်ကြောက်စီအသီးလေးတွေနဲ့ပြစ်တာဒုက္ခပြဖို့တော့မဟုတ်ဘူးတင်နေအသီးပြုံလောက်တာဖြစ်မှာပါကွာကိုစိုးနိုင်ဟာအိမ်ပက်လေလှည့်ပြီးတော့မြစ်တာပို့တိုးတိတ်စွာရှုပ်ပြီးလမ်းလျှောက်နေတယ်သူတို့အိမ်ရဲ့ချင်းရင်အိမ်မှာတော့အိမ်တလုံးရှိပေမဲ့လူမနေကြလူမနေတဲ့အိမ်ဖြစ်လို့အမောင်ကြနေတယ်အရှိဖနဲ့ကြွားတော့အကာရမရှိလာရောက်နေအလင်းပြပြမြင်နေရတယ်အဖေလာပါအောင်ဘာဖြစ်ကြလဲသမီးဘာဖြစ်လို့လဲသမီးအင်နာတက်ဖို့မိဖို့ကြောင့်အစင်အင်နာရှိမှလူတွေ့လို့မတွေ့ပါဘူးသမီးရဲ့ပြောပြောဆိုဆိုဦးစိုးနိုင်ကအင်နာတွတ်တကားကိုလက်ထဲမှကြောက်စီခင်များနဲ့ပြစ်ပေါက်ပြပါတယ်ဂဲလုံးတွေကတကားကိုထိပြီးအတန်ပြူပါတယ်ဖေဖေအဲ့ဒီအင်နာရှိကချင်းင်းခုံမှာစပုတ်ရှက်အပြာနဲ့လူတစ်ယောက်ထိုင်နေတယ်ဘလို့သမီးစပုတ်ရှက်အပြာနဲ့လူတယောက်ဟုတ်လားဒေါ်တီတီများကကိုစိုးနိုင်တီတူပြောလိုက်တယ်ဆုံးသွားတဲ့ကောင်လေးနောက်ဆုံးဝတ်ထားတဲ့အပြာရောင်စပုတ်ရှက်ကလေးအင်းစရံပေးတဲ့နေ့မသိမီတွေ့လိုက်ရတဲ့အဝတ်အစားဖြစ်ပါတယ်ကဲလာလာသမီးအဖေဒီရှိကနေစောင့်ပြီးမယ်နေပါစေတော့ဖေသမီးမသွားတော့ဘူးတာမီးနဲ့ရောက်မိဖို့ကြောင့်တကောက်ပေးပြီးအိမ်ထဲဝင်သွားကြတယ်ကိုစိုးနိုင်ကတော့အိမ်ဘေးမှလာရလန်းတိုင်းအိမ်ကိုပတ်ပြီးရှေ့ကိုရှောက်လာတယ်တစ်ဖက်ခြံရှိအိမ်ရှိကိုကြည့်လိုက်မိတယ်အမလေးဖယားဖယားသူပါလားစပုတ်ရှက်အပြာလေးနဲ့လူတယောက်အိမ်ရှိဖနက်ချုံမှာထိုင်နေတော့မြင်လိုက်ရတယ်စောစောကကြည့်ခဲ့သေးတယ်အဲ့ဒီချိန်ကလာရောက်နေရှင်းလင်းနေတယ်အခုတော့အိမ်သာရှိမှာတမီးတွေ့နေရတဲ့တရေစပုတ်ရှက်အပြာနဲ့တရေကတပတ်အိမ်ရှိမှာစပုတ်ရှက်အပြာနဲ့တရေကသူ့အိမ်ပတ်ဝန်းကျင်မှာရှိနေသေးပါလားဆရာမကြီးဆရာမအော်ဥအောင်မြင်ကြွားပါအဲ့ဒါလေပါလာတာကိုဟုတ်တယ်ဆရာမကြီးအိမ်အခြေအနေပြောပြလို့ဆရာထင်ကိုကြီးအောင်ခေါ်လာတာနမေတော့ကြားမှုပါတယ်တိလဲတိပါတယ်ဆရာကြီးကမျိုးရဲတကုံကမဟုတ်လားဆံပြကြောင်းကလေအော်ဆရာမကျွန်တော်ကြောင်းတိနေရပဲရေမုန်တိုင်းရဲ့ဆံပြကြောင်းပဲတိရမှာပေါ့ကျေးဇူးပါပဲဆရာမရဲ့ရောဂါဥက္ကဋ္ဌဥအောင်မြင်မှဥဆောင်ပြီးတော့ဆရာထင်တို့အိမ်ပေါ်တက်လာပြီးဖျားစီရှိအိတ်ခဲမှာထိုင်လိုက်ကြတယ်ကိုစိုးနိုင်အပြင်ထွက်သွားတဲ့ဥအောင်မြင်ကြွရ
จ้าตัวเนี่ยตัววิบากีเสียเทียวเลยจู่จังเปลี่ยวพยาลูพิจารณาเชียวเสียเทียวไรหน้าว่ากูสูนายลูกจะพิจารณาเวียบีโร่ไรหน้าว่าเลยไหมกูเอาเนี่ยมาเนี่ยจังคงเชียงเสียเทียวปราลูกาตามยาในเนื้อหมูเสียมาเชียงยาวารีเสียเทียวมาจังเสียอลูจะพันเนี่ยเตรียมตามพี่ยามาลูกจะลูปราลูกาพิจารณาเมียพิจารณาพิจารูนิจังคงเชียงเสียเทียวพี่ตีจ้าจังเชียงยาเนี่ยเอ็มมาเช่าเลนี่เลยแต่พาวารูเชียงยาวารีเอ็มบอกเกจ้าวารีเสียจีมีบุเรมาเอ็มวายเนี่ยมาดูสิจังเชียงยาเลยปงตะทันบ้านมีอะไรเอ็มจะพี่ยืดปีรอเจ้าเล่าบุรีเจดอร์เองทำไมแม่ลูมันเนี่ยเองเชียงเองอันนี้ตุ๊ดแต่เนี่ยมีนี่อะไรเสียมารู้เจ้าเล่าชอบตลาดไอ้ลูรู้มาบุษยาจีตุ๊ดเชนเอ็มาเชนามาตุ๊ดสินี่เดือดสุดหายไปอันนี้เออไอ้ร่างส่วนเองมันจะมาลดตีลูกช่างพี่ราตุ๊ดตารู้ก่อนจะลูกพี่เนี่ยบ้างมันส่วนเองมันเนี่ยเสียจีอะไรตุ๊ดอาจารย์นี่เนี่ยมันลูกเบาเนี่ยตอนเนี่ยจะตียาอย่างกูยามาบ่สกาเก้าเนี่ยสมาบีเสียอุซูไหนกระโจบไว้จะไปเปลี่ยนบีรอเอ็มบอยชาวนาเร่เสียมาสิจูเลียกูมาบีเสียจิโร่กูเอามีนูชาวเนี่ยชาเร่งานเนี่ยตุยบีบีเลยกูเก็บมือชาวมาจุยโลเสียจิเทียวเชียนพยาบีเอ็มเป็นลาระงาสิมือเวนี่โลกูมายาวจ้าแกกูเอามีขมยากะลีบีบีเวฮอริตะพีแค่เนี่ยกูยังมาชี้ชาเร่เอ็มกูจะจุยโลแชดเอาลีดเอามาติดตะลุจีไล่บาบยาก็มีงาเสียจีละเทมาตะพีเน่ก็ยังเอ็นซีรูเลสเซนกันมีรอแชเนลเซนด้วยตู้เย่ตู้ยามาสุรอปัญญาสัญญาเรียวขึ้นจ้องยาดีเร่กุซุนายเย่ขมยารุชามาชินีเร่ปราลโลกาดาวจงนายตะลุมลุยาวเล่แต่สัญญาขึ้นมือจะจ้องปูโซยาดีเร่เปียฮอกเกว่าเสียจีดีกระโดดเปลวเป็นมาช้ามเล่ไอ้ระพยาเปลวกุซุนายพยาเจชิมาเว่สกุลตะลุเน่ชูยูติติกับไปเลยปะเสียมารุลิมยาเสียเทียนเปลวเหยียดใจพยาเจชิมาทำเป็นสะเวตโลเน่กระเปลวเปลวจินไลเดกุสุนัยดีสะเวปมาเวต้าโรยตงกว่าเชียพี่เนกตาบับยากุอามีเอชิมาตลาดใจมารอเสียเทียนมาเอ็ดาริอาโลพยาบูโซกัลุยันพยาเจชิโอชาวสีบารีมีตาสูสูสงนานเน่เสียเทียนมาพยาเป็นนับเป็นบูโซมุมยาปิโลปิโรสายาปายาเมียวอันนันจังน้าเชียนีนาบาวาวทีเอ็มเพชรบีบูขึ้นเป็นชุดสูไลบารีไอ้อาคามารอกูสู้นายหนุ่มตั้มยิงเองมาบีบานนับอะไรมากูลงตรงหัวบีรอกูตั้มบานีเล่าที่กระโดนีบารีเฮ้ยนี่ประตูเลยสายาปายาริยางานในสมุขขอบีราลานี่ประตูเลยจะนอนอู่ตั้มยิงตาสวยจังมาเก๋หมาสวยจังกายกันเชนเนอินทารุตุกามาบีบานีมีบ้านที่ฉันเลยสายาอุปยอเสียมาตั้มยิงมาพอไปตะโกนตรงอีเลี่ยงูตาเนี่ยสกัดเสพยาบาร์เองสกัดแต่ฮะไม่มาแต่เมาแต่เย่สุดที่อันเต็มเช่นไปโจด้วยชิซูบิโร่อลูโลบิบาเฮ้ไม่ได้ไปตัวจ๊อไม่มีบาร์ยาตารู้ข่อบุอลูโลบิเอลีกว่าไอ้ที่เชิงอ่ะเจ้าไม่เชื่อหลังที่กาไปด่าจี้อ่ะเจ้ากูเขียนลูตัวเนี่ยพยายามไปไล่ผู้ข้อตัวลูกว่ามีบาร์ยาลูเจ้าลูตารู้มาข้อแก่ลูกว่าเอ้ไม่จะมาลงบ่าวมาขี้ลูนี่รอตารู้มาข้อไหนบุบกว่าตารู้มาข้อไหนเนาะมีมันจะมาหลบที่ไหนอ่ะบ่เข้าป่าเลยเข้าป่าเลยเสียสูนัยตั้มยิงเองมาเสียเทียวอู่ตงจิงเปลี่ยนเปลี่ยนแต่เดินช้าเลยไปแกมาสุดเจ็บปกุมาที่ข้างสิเนี่ยมีที่ชนะตีกันยาวีมาจากเองมีอะไรชีสูบีรอส่งกับพี่เมย์ตารู้ข่าวดีน้ามาส่งในจ้าละชีสูเวเสียสูนัยตั้มยิงเองมามีเก็บปกุมีเลียตัดดิลตัดลุบที่นี่ไปเสียเทียวมาตาดอยจะคอยชูบีรอเสียมาเอาไปเลยเจ็บเก๋ป้ามามาสู้ยังเนี่ยแต่ไม่เลี้ยวชีตายเลยป้าจำลองก้าวมาสู้เจมพิวราเรียแม่เมย์รู้ป่าวจะไปป่าวกูมีเงาวันนี้ป่าวมาตารู้ข้อมีไม่ยากเลยหรอแต่ยังป่าวมาแต่ว่าเวรเลนี่อ่ะป้าเก๋กูสู้นายเนี่ยกูมีนักยงพยาจังหวะแต่งาเราต้องบ่าวส่งกับผู้เป็นเก๋แล้วที่ก้าทำเป็นสายก้าแต่งาต้องมาจวบสู้เนี่ยสู้ยังซีซันเก๋ใช่มีตียาหน้าใจอ่ะมาสู้เจมตารู้ข้อไหนบุปผากูเอาเนี่ยเด็กกูสู้ไหนเองบอกมาเส้นทางพี่รอเสียมาได้แต่มีเอกะพอดีส่งแก่ยังเปลี่ยนเส้นนี้จ้าวเลยเนี่ยจ้าคงเชื่อเสียเทียร์รอพยายามเชื่อมาเนี่ยตาตัวกูชุดสุนีบารุรีปีเอจีสุดตัวเนี่ยตาตัวกูบ้าชุดสุบีเซนพี่ป้าวินเซียนเนี่ยตาเดียร์เปลี่ยนเรื่องสีบารุรีไอ้หน้ามารอพอดีต้องมาเนี่ยเอ็มยาวิไลเจ้ามารอมาสุ่ยเต็นเดียวจุลตัวบารุรีป
ปริเดียชินนักยจิมาลิสมารุยชนียานีชาวจ้าวยากรเนี่ยแต่ยังแสดงความยาสอดทงเลดเซปิตามาพิบารีอากุลมีโอเชนเปียบิโรอันปีนาสินเอตัวเจดูมยาจิตมาเรชิน